ଆସିଯିବା ପଢ଼ିବା ଆଉ ସେ ବିଷୟରେ ଜାଣିବା। ଶ୍ରେଣୀ ବିଭାଗର ଆଧାର ବା ବେସିସ୍ ଅଫ୍ କ୍ଲାସିଫିକେସନ। ଯେତେବେଳେ ଚତୁର୍ଥ ଶତାବ୍ଦୀରେ ଆରିଷ୍ଟୋଟଲ ନାମକ ଜଣେ ଗ୍ରୀକ୍ ଦାର୍ଶନିକ ଥିଲେ, ସିଏ ପରିସ୍ଥାନ ଉପରେ ଆଧାର କରି ଜୀବଜଗତକୁ ଶ୍ରେଣୀ ବିଭାଗ କରିଥିଲେ। କିନ୍ତୁ ଖ୍ରୀଷ୍ଟପୂର୍ବ ଚତୁର୍ଥ ଶତାବ୍ଦୀ ଅର୍ଥାତ୍ 384 ଠାରୁ 332 BC ବା ବିଫୋର୍ କ୍ରାଇଷ୍ଟ ଗ୍ରୀକ୍ ଦାର୍ଶନିକ ଆରିଷ୍ଟୋଟଲ ପ୍ରାଣୀମାନଙ୍କର ବାସସ୍ଥାନକୁ ମୁଖ୍ୟତଃ ଜଳ, ସ୍ଥଳ ଆଉ ବାୟୁ, ପ୍ରାଣୀମାନଙ୍କର ବାସସ୍ଥାନ କ'ଣ ନା ଜଳ, ସ୍ଥଳ ଆଉ ବାୟୁକୁ ଭିତ୍ତି କରି ସେ କ'ଣ କରିଥିଲେ ନା ଶ୍ରେଣୀ ବିଭାଗ କରିଥିଲେ। ମାତ୍ର ତାହା ଭୁଲ ଧାରଣା ଉପରେ ଆଧାରିତ ଥିଲା। ଉଦାହରଣ ସ୍ୱରୂପ ଯଦି ଆମେ ସାମୁଦ୍ରିକ ଜୀବ ବିଷୟକୁ ଦେଖିବା, ସାମୁଦ୍ରିକ ଜୀବ କହିଲେ ପ୍ରବାଳ, ଅକ୍ଟୋପସ୍, ତାରା ମାଛ ଏସବୁଗୁଡ଼ିକ ମାଛ ଏସବୁଗୁଡ଼ିକ ଆମେ ନେବା। ଏବଂ ତାର ଯଦି ଉଦାହରଣ ଦେଖିବା, ସେମାନେ ସେ ଜଳୀୟ ପରିବେଶ ମଧ୍ୟରେ ନିଜକୁ ଖାପ ଖୁଆଇ ଚଳିପାରନ୍ତି। କିନ୍ତୁ ଯଦି ସେ ଜଳୀୟ ପରିବେଶରୁ ଆମେ ବାହାର କରି ତାକୁ ଆମେ ବାହାରେ ସ୍ଥଳଭାଗ ରଖିବା କିମ୍ବା ମରୁଭୂମି ରଖିବା, ସେମାନେ ବଞ୍ଚିପାରିବେ ତ? ସମୁଦ୍ରରେ ପ୍ରବାଳ, ଅକ୍ଟୋପସ୍, ସମୁଦ୍ର ତାରା, ସାର୍କ, ତିମି ଭଳି ବିଭିନ୍ନ ପ୍ରାଣୀ ରହିଥାନ୍ତି। ଏମାନେ ପରିସ୍ଥାନ ଦୃଷ୍ଟିରୁ ଜଳଚର, କିନ୍ତୁ ସମାନ ପରିସ୍ଥାନ ବ୍ୟତୀତ ଏମାନଙ୍କ ଠାରେ ଆଉ ଅନନ୍ୟ ଅନ୍ୟ ସାମଞ୍ଜସ୍ୟ ଅତି କମ୍ ଥାଏ। ଯଦି ଗୋଟିଏ ଜଳୀୟ ପରିବେଶରୁ ଆମେ ତାକୁ ବାହାର କରିବା ଆଉ ଗୋଟିଏ ଜଳୀୟ ପରିବେଶରେ ତାକୁ ଆମେ ରଖିବା, ତେବେ ସେମାନଙ୍କ ସାମଞ୍ଜସ୍ୟ ଅଧିକ। କିନ୍ତୁ ଗୋଟିଏ ଜଳୀୟ ପରିବେଶରୁ ବାହାର କରି ତାକୁ ଯଦି ମରୁଭୂମି ପରିବେଶରେ ରଖାଯାଏ, ତେବେ ସେମାନଙ୍କର ସାମଞ୍ଜସ୍ୟ ଅତି କମ୍ ହୋଇଥାଏ। ତେଣୁ କେବଳ ପରିସ୍ଥାନ ଉପରେ ନିର୍ଭର କରି ଆଧାର ଓ ଲକ୍ଷଣ ଗୁଡ଼ିକୁ ନେଇ ଶ୍ରେଣୀ ବିଭାଗ କରାଯିବାର ଆବଶ୍ୟକତା ପଡ଼ିଲା। ପ୍ରଥମେ କ'ଣ ଥିଲା, କେବଳ ପରିସ୍ଥାନ ଉପରେ ନେଇ ତାକୁ ଆଧାର କରି ତା ଜୀବମାନଙ୍କର ଶ୍ରେଣୀ ବିଭାଗ କରିବା ପାଇଁ ପ୍ରଥମେ ଆବଶ୍ୟକତା ପଡ଼ିଥିଲା। କିନ୍ତୁ ନିର୍ଦ୍ଦିଷ୍ଟ ଆଧାର ବା ଲକ୍ଷଣର ଅର୍ଥ କ'ଣ? ଆମେ କହୁଛେ ଗୋଟେ ନିର୍ଦ୍ଦିଷ୍ଟ ଆଧାର ବା ଲକ୍ଷଣକୁ ନେଇ ଆମେ ଜୀବମାନଙ୍କୁ ଶ୍ରେଣୀ ବିଭାଗ କରିପାରିବା। କିନ୍ତୁ ନିର୍ଦ୍ଦିଷ୍ଟ ଆଧାର, ଲକ୍ଷଣ ବା କ୍ୟାରେକ୍ଟରିଷ୍ଟିକ୍ସ କହିଲେ କ'ଣ ବୁଝ? ଜୀବଜଗତରେ ଶ୍ରେଣୀ ବିଭାଗୀକରଣ ସମୟରେ ଜୀବଗୋଷ୍ଠୀ ମଧ୍ୟରେ ରହିଥିବା ସେମାନଙ୍କର ଆକାର, ବ୍ୟବହାର ବା ପ୍ରକୃତି, ଶାରୀରିକ ଗଠନ କିମ୍ବା କାର୍ଯ୍ୟଧାରାରେ ସମାନତା ଅଥବା ପୃଥକ ଗୁଣଗୁଡ଼ିକୁ ସାଧାରଣତଃ ଲକ୍ଷଣ ଭାବରେ ଗ୍ରହଣ କରାଯାଇଥାଏ। କ'ଣ କ'ଣ? ଯେତେବେଳେ ଆମେ ଯିବା, ପ୍ରଥମେ ସେ ଯେଉଁ ବିଭିନ୍ନ ଜୀବଗୋଷ୍ଠୀ ଅଛନ୍ତି ସେମାନଙ୍କ ମଧ୍ୟରେ ରହିଥିବା ସେମାନଙ୍କର ପ୍ରଥମ ଲକ୍ଷଣ ହେଲା ସେମାନଙ୍କର ଶରୀରର ଆକାର। ଦ୍ୱିତୀୟ ଲକ୍ଷଣ ହେଲା ବ୍ୟବହାର ବା ସେମାନଙ୍କ ମଧ୍ୟରେ ଥିବା ପ୍ରକୃତି। ତୃତୀୟ ଲକ୍ଷଣ ହେଲା ଶାରୀରିକ ଗଠନ କିଭଳି ହେଇଛି, ଶାରୀରିକ ଗଠନ କିମ୍ବା କାର୍ଯ୍ୟଧାରାର ସମାନତା ଅଥବା ପୃଥକ ଗୁଣ ଗୁଡ଼ିକୁ ସାଧାରଣ ଭାବେ ଆଧାର ଭାବରେ ତାକୁ ଗ୍ରହଣ କରିଯାଇଛି। ଏହା ହେଉଛି ଜୀବର ଗୋଟିଏ ଲେଖାଏଁ ନିର୍ଦ୍ଦିଷ୍ଟ ଲକ୍ଷଣକୁ ବୁଝାଏ। କ'ଣ କ'ଣ? ଆମେ ଯଦି ଆକାର କହିବା, ଏହା ଜୀବର ଗୋଟିଏ ଲକ୍ଷଣ, ନିର୍ଦ୍ଦିଷ୍ଟ ଲକ୍ଷଣ। ବ୍ୟବହାର ବା ପ୍ରକୃତି, ଜୀବର ଗୋଟିଏ ନିର୍ଦ୍ଦିଷ୍ଟ ଲକ୍ଷଣ। ଶାରୀରିକ ଗଠନ, କାର୍ଯ୍ୟଧାରାରେ ସମାନତା, ଏହିସବୁ ଜୀବମାନଙ୍କର ଗୋଟିଏ ଗୋଟିଏ ନିର୍ଦ୍ଦିଷ୍ଟ ଲକ୍ଷଣ ହୋଇଥାଏ। ମନୁଷ୍ୟ ଜାତି ପାଇଁ ଯଦି ଆମେ ଆମ କଥା ଦେଖିବା, ଆମ କଥା ଚିନ୍ତା କରିବା, ମନୁଷ୍ୟ ଜାତି ପାଇଁ ଲୋମ କିମ୍ବା ବାଳ କିମ୍ବା ହେୟାର ଗୋଟିଏ ଲକ୍ଷଣ ହୋଇଥିଲା ବେଳେ ଯଦି ଆମେ ମାଛ ଜାତିକୁ ଦେଖିବା, ତେବେ ମାଛକୁ ଚିହ୍ନିବା ପାଇଁ ଆମକୁ ସାଧାରଣତଃ ତାର ଆଉ ଗୋଟିଏ ଲକ୍ଷଣ ଯିଏକି କାତି ବା ସ୍କେଲକୁ ଧରିବାକୁ ପଡ଼ିବ। ତେଣୁ ମନୁଷ୍ୟର ଗୋଟିଏ ଲକ୍ଷଣ ବାଳ ବା ଲୋମ ହୋଇଥିବା ବେଳେ, ହେୟାର ହୋଇଥିବା ବେଳେ ମାଛର ଗୋଟିଏ ଲକ୍ଷଣ ସ୍କେଲ ବା କାତି ହୋଇଥାଏ। ଉଦାହରଣ ସ୍ୱରୂପ କାନ୍ଥର ତଳଭାଗରେ ବ୍ୟବହୃତ ପଥର ସ୍ତରର ଏକ ବିଶେଷ ଲକ୍ଷଣ ରହିଥିବା ସହ ତାହା କାନ୍ଥର ଉପର ସ୍ତରରେ ବ୍ୟବହୃତ ପଥର ଗୁଡ଼ିକର ମାନ ନିର୍ଦ୍ଧାରଣ କରିଥାଏ। ଯଦି ଗୋଟିଏ କାନ୍ଥକୁ ଆମେ ଦେଖିବା, ତାର ତଳ ସ୍ତରରେ ଯାହା ଯାହା ଯେଉଁ ପଥର ଲାଗିଛି ତାର ଯାହା ଲକ୍ଷଣ ଥିବ, ଉପର ସ୍ତରରେ ଲାଗିଥିବା ପଥରର ଲକ୍ଷଣ ସହିତ ସାମଞ୍ଜସ୍ୟ ଥାଏ କି ନା କିଛି ଭିନ୍ନ ଅଛି, ଟିକେ ଚିନ୍ତା କରିବା। ସେହିଭଳି ଜୀବଜଗତରେ ଶ୍ରେଣୀ ବିଭକ୍ତିକରଣ
र मान निर्धारण करिथा एवं श्रेणी विभक्तिकरण रे अध्यय हार मुख्य विभाग जोडा की ब्रोडेस्ट डिविजन बोली कहा जाय सेउडकर विशेष लक्षण तार परवर्ती पर्याय पास स्तरर प्रकार भेद को निर्धारण करिथा यदि हमें गोटे जीवकोषर छोट छुआ समय देखा तापर से धीरे धीरे बढ़ी तो ये कोष सहित बर्तमान कोष को देखने निश्चित भाव में किसी ना कि परिवर्तन थी तेणु पूर्व लक्षण आ पर लक्षण सामान्य सामंजस्य थिले भी किसी पार्थक्य निश्चित रमें लक्षण स्तर और परस्पर संबंधित लक्षण गुड़ी व्यवहार कर जीव मान श्रेणी विभाग कर गोटे हूँ लक्षण स्तर आगे परस्पर संबंधित इंटर रिलेटेड क्यारेक्टर्स लक्षण कोषर प्रकृति आरंभ कर जीव मध्य अनेक सामंजस्यपूर्ण लक्षण थे जीव मान श्रेणी विभाग समय केतेक अंत संबंधित लक्षण द्वारा ही जीवगोष्ठी विभाग कराए अंत संबंधित इंटर रिलेटेड क्यारेक्टर्स केतेक जीव मान देखा किसी अंत संबंधित गुण अच्छी लक्षण अच्छी फल से आम गोटे श्रेणी में रखिपर उदाहरण स्वरूप जदि आम कि उदाहरण नेबा सुनेष्टीय कोषरे कोष संख्या सुनेष्टीय कोष अर्थात यूकैरियोटिक सेल सुनेष्टीय कोषरे कौन है ना गोटे कोष अंगिका अच्छे कोष अंगिका से नेष्टी था नेष्टी कौन ना नेष्टी गोटे सुसंगठित नेष्टी थाए सुनेष्टीय कोष तो यही सब यहाँ था कोष अंगिका नेष्टी सुनेष्टीय कोष रे कौन था ना कोष अंगिका था आउ सुसंगठित नेष्टी था जहाँ द्वारा बहुकोषी जीव मान विभिन्न कोषीय प्रक्रिया अलग अलग भाव में कार्य करें कहीं जेहेतु कोष अंगिका आउ नेष्टी अलग भाव में था कोष अंगिका अलग थाए से प्रत्येक कोष अंगिकार कार्य भिन्न भिन्न होता है तेरे से कौन करती विभिन्न कोषीय प्रक्रिया जी अच्छी अलग अलग भाव में कार्य करेष्टीय कोष बा प्रोकैरियोटिक सेल प्राकनेष्टीय कोष एक संगठित नेष्टी न था नेष्टी से न था प्राकनेष्टीय कोष नेष्टी थाए ना संगठित नेष्टी से न था यही संगठित नेष्टी न था नेष्टी से देखा मिले एवं से कोष विभिन्न क्रिया गुड़िक सुनेष्टीय कोष गुड़िक अलग भाव में कार्य करें तेणु जेहेतु तार सुनेष्टीय कोष में प्राकनेष्टीय कोष अपेक्षा सुसंगठित नेष्टी था प्राकनेष्टीय कोष में सुसंगठित नेष्टी न था तेणु ये जो अंगिका गुड़िक अच्छा से भाई कार्य कर नेष्टी विशिष्ट कोष परवर्त समय बहु कोष विभक्त हो विशेष कार्य करेणु नेष्टीयुक्त कोष सुसंगठित जीवजगतर श्रेणी विभाग एक विशेष लक्षण भाव में कम करेष्टी अच्छी सुसंगठित नेष्टी अच्छी सी हूँ जीवकोषर एक विशेष लक्षण स्पेसिफिक स्पेशल क्यारेक्टरिस्टिक्स भाव में कम करोष जिते एकाठी हो गोटे जीव गठन करें जान कोषर जीव कि गठन हुए मु पूर्व क्लास भी कही थी प्रथम चोप्स CHONPS कार्बन हाइड्रोजन ऑक्सीजन नाइट्रोजन सल्फर फॉस्फोरस इत्यादि यही आम सृष्टि ये निर्जीव यही सृष्टि किए ना यूर सृष्टि कोष कोष मान समारोह टीस्यू बा तंतु सृष्टि हुए टीस्यू मान समारोह टीस्यू संस्थान बा टीस्यू सिस्टम सृष्टि हुए टीस्यू संस्थान समारोह मोर अंग अंगर समारोह अंग संस्थान समारोह शरीर व जीवर सृष्टि होता है तेणु अनेक कोष जिते एकाठी हो गोटे जीव गठन करते श्रम विभाजन नीति कार्य करम विभाजन डिविजन अफ लाबर ता अर्थ प्रत्येक अंग आमर भिन्न भिन्न कार्य करें गोटे अंग आमिबा भाई आम शरीर गोटे कम कर आम शरीर प्रत्येक काम करने भिन्न भिन्न अंग संस्थान अच्छी अंग अच्छे
ଏବଂ ସେହି ସ୍ତରରେ ଶରୀରର ସମସ୍ତ କୋଷ ଏକ ପ୍ରକାର ନ ହୋଇ ଅଲଗା ଅଲଗା ହୋଇ ବିଭିନ୍ନ ପ୍ରକାରର ଆକାର ଆଉ ତାର କାର୍ଯ୍ୟ ମଧ୍ୟ କରିଥାନ୍ତି। ଜୀବ ଗଠନର ପରିକଳ୍ପନା ବା ଡିଜାଇନକୁ ନେଇ ଏହା ଏକ ମୂଳ ପାର୍ଥକ୍ୟ ଦର୍ଶାଏ। ଆମର ଜୀବ ଶରୀର ଯେଉଁ ଗଠନ ହେଉଛି, ଯେଉଁ ପରିକଳ୍ପନା କରାଯାଇଛି, ତାର ଏଇ ଡିଜାଇନ ବା ମୂଳ ଡିଜାଇନ ଉପରେ, ମୂଳ ଲକ୍ଷଣ ଉପରେ, ମୂଳ କଳ୍ପନା ଯେଉଁ ପରିକଳ୍ପନା କରାଯାଇଛି ତା ଉପରେ ଇଏ ନିର୍ଦ୍ଧାରିତ। ଉଦ୍ଭିଦ ଆଦି କେତେକ ଜୀବ କ'ଣ କରନ୍ତି? ଉଦ୍ଭିଦ ଆମେ ଜାଣିଛେ ଯେ ସବୁଜ ଉଦ୍ଭିଦ ଆଲୋକ ଶ୍ଳେଷଣ ପ୍ରକ୍ରିୟା ମାଧ୍ୟମରେ ନିଜେ ଶ୍ୱେତ ସାରାତୀୟ ଖାଦ୍ୟ ପ୍ରସ୍ତୁତ କରିଥାଏ। ଓକେ, ତ ସବୁଜ ଉଦ୍ଭିଦ ବା ବିଭିନ୍ନ ଉଦ୍ଭିଦ କେତେକ ଜୀବ ନିଜ ଶରୀରରେ ନିଜ ଖାଦ୍ୟ ନିଜେ ପ୍ରସ୍ତୁତ କରିଥାନ୍ତି ଆଲୋକ ଶ୍ଳେଷଣ ପ୍ରକ୍ରିୟା ମାଧ୍ୟମରେ। କିମ୍ବା ଆଉ କ'ଣ କରିଥାନ୍ତି ନା, କରୁଥିବା ବେଳେ ପ୍ରାଣୀମାନେ ନିଜ ଶରୀରରେ ସେମାନେ ଆଲୋକ ଶ୍ଳେଷଣ ପ୍ରକ୍ରିୟା ମାଧ୍ୟମରେ ଖାଦ୍ୟ ପ୍ରସ୍ତୁତ କରିପାରନ୍ତି ନାହିଁ, କି ଯେକୌଣସି ପ୍ରକ୍ରିୟା ମାଧ୍ୟମରେ ଖାଦ୍ୟ ପ୍ରସ୍ତୁତ ପ୍ରାଣୀମାନଙ୍କ ଶରୀରରେ ହୁଏନି। ଫଳରେ ପ୍ରାଣୀମାନେ ନିଜ ଖାଦ୍ୟ ପାଇଁ ସେମାନେ ଅନ୍ୟ ପ୍ରାଣୀ କିମ୍ବା ଉଦ୍ଭିଦ ଉପରେ ନିର୍ଭର କରିଥାନ୍ତି। ଯେଉଁ ଜୀବମାନେ ଆଲୋକ ଶ୍ଳେଷଣ କରନ୍ତି ସେମାନଙ୍କ ଶାରୀରିକ ଗଠନ କିଭଳି ହୋଇଥାଏ, ଏହା ଅନ୍ୟମାନଙ୍କ ଠାରୁ ଅଲଗା କି, ଆମ ମନରେ ପ୍ରଶ୍ନ ଉଠୁଛି। ଯେଉଁ ଜୀବ ଆଲୋକ ଶ୍ଳେଷଣ ପ୍ରକ୍ରିୟା ମାଧ୍ୟମରେ ନିଜ ଖାଦ୍ୟ ପ୍ରସ୍ତୁତ କରୁଛି ତା ଶରୀର ଗଠନ କିଭଳି ହୋଇଥାଉଛି, ଆଉ ଏମାନେ ଅନ୍ୟ ଜୀବ ଠାରୁ ତାଙ୍କ ଶରୀର ଗଠନ ଟିକେ ଭିନ୍ନ କି, ଅଲଗା କି? ଉପରୋକ୍ତ ଏହିସବୁ ପ୍ରଶ୍ନ ଗୁଡ଼ିକରୁ ଆମେ ଜାଣିପାରିଲେ ଯେ ଜୀବ ଶରୀର ଗଠନର ବିଭିନ୍ନ ଲକ୍ଷଣକୁ ନେଇ ଉଦ୍ଭିଦ ଓ ପ୍ରାଣୀଙ୍କ ମଧ୍ୟରେ ଶ୍ରେଣୀ ବିଭାଗ କରାଯାଇଛି। ଆମେ କ'ଣ ଜାଣିଲେ ନା, ଜୀବ ଶରୀରର ବିଭିନ୍ନ ଲକ୍ଷଣ, ଶାରୀରିକ ଗଠନ, ଆକାର, ପ୍ରକୃତି, ଏ ସମସ୍ତ କ୍ରାଇଟେରିଆକୁ ନେଇ, ସମସ୍ତ ଲକ୍ଷଣକୁ ନେଇ କ'ଣ କରାଯାଇଛି ନା, ସେମାନଙ୍କର ଶ୍ରେଣୀ ବିଭାଗ କରାଯାଇଛି। ଜାଣିବା ଶ୍ରେଣୀ ବିଭାଗର ପଦାନୁକ୍ରମ, ହାଇରାର୍କି ଅଫ୍ କ୍ଲାସିଫିକେସନ। ଆମ ସୃଷ୍ଟିରେ ବା ବିଶ୍ୱ ବ୍ରହ୍ମାଣ୍ଡରେ ବା ପୃଥିବୀରେ ଯେତେ ପ୍ରକାର ଜୀବ ଅଛନ୍ତି, ସମସ୍ତ ଜୀବତକୁ ନେଇ ଗୋଟେ ବିରାଟ ଜୀବ ଜଗତ ଗଠନ କରାଯାଇଛି ବା କିଙ୍ଗଡମ୍। ସେ କିଙ୍ଗଡମ୍ ଭିତରେ ଦେଖିବାକୁ ଗଲେ, ଆମର ଜୀବ ଜଗତ ଦେଖିବାକୁ ଗଲେ, ଆମର ଦୁଇ ପ୍ରକାର ଜୀବ ଜଗତ ମୁଖ୍ୟତଃ ଆମର ଦୃଷ୍ଟିଗୋଚର ହେଉଛି। ଗୋଟିଏ ହେଉଛି ପ୍ରାଣୀ ଜଗତ, ଆଉ ଗୋଟିଏ ହେଉଛି ଉଦ୍ଭିଦ ଜଗତ। ପ୍ରାଣୀ ଜଗତକୁ ଆନିମଲ୍ କିଙ୍ଗଡମ୍ ବୋଲି କୁହାଯାଉଛି, ଯେଉଁଟାକି କିଙ୍ଗଡମ୍ ଆନିମାଲିଆ ବୋଲି ଆରିଷ୍ଟୋଟଲ୍ ନାମକରଣ କରିଥିଲେ। ଉଦ୍ଭିଦ ଜଗତକୁ କିଙ୍ଗଡମ୍ ପ୍ଲାଣ୍ଟି ବୋଲି କୁହାଯାଉଛି। ଓକେ, ତ ବର୍ତ୍ତମାନ ଯିବା ଏଇ ଜୀବ ଜଗତ ଯେଉଁଟାକୁ ଆମେ ଲିଭିଂ କିଙ୍ଗଡମ୍ ବୋଲି କହିଥାଉ, ଏହାକୁ କେତେ ଭାଗରେ ବିଭକ୍ତ କରାଯାଇଛି, ଏହାର ପଦାନୁକ୍ରମ କ'ଣ, ଏହାର ହାଇରାର୍କି ଅଫ୍ କ୍ଲାସିଫିକେସନ୍ କ'ଣ, ସେ ବିଷୟରେ ଆଜି ଜାଣିବା। ପ୍ରଥମେ ଯେତେବେଳେ ଯିବା ଜୀବଜଗତର ସବୁଠାରୁ କ୍ଷୁଦ୍ର, ଅତି ଛୋଟ ଯିଏ, ତାକୁ ଆମେ କ'ଣ କହିବା, ତାକୁ ଆମେ ଜାତି ବୋଲି କହିବା ବା ତାକୁ ସ୍ପେସିସ୍ ବୋଲି କହିବା। ସେ ଜାତିର ଉପରକୁ ଯିଏ ଅଛି ସିଏ ହେଉଛି ପ୍ରଜାତି, ପ୍ରଜାତିର ଉପରେ ବଂଶ ବା ଫ୍ୟାମିଲି, ଫ୍ୟାମିଲି ଉପରେ ବର୍ଗ ବା ଅର୍ଡ଼ର, ଅର୍ଡ଼ର ଉପରେ ଶ୍ରେଣୀ ବା କ୍ଲାସ୍ ଅଛି, ଶ୍ରେଣୀ ଉପରେ ପର୍ବ ବା ଫାଇଲମ୍ ଅଛି, ଫାଇଲମ୍ ଉପରେ ଅଛି କିଏ ନା ଉଦ୍ଭିଦ ଓ ପ୍ରାଣୀ ଜଗତ, ଏବଂ ସମସ୍ତଙ୍କୁ ନେଇ ଆମର ଜୀବ ଜଗତ ଗଠନ ହୋଇଛି। ଓକେ, ଶ୍ରେଣୀ ବିଭାଗର ଏ ଯେଉଁ ପଦ୍ଧତିର ସବୁଠାରୁ କ୍ଷୁଦ୍ରତମ ବିଭାଗଟି କିଏ ନା, କ୍ଷୁଦ୍ରତମ ବିଭାଗକୁ ଆମେ ଜାତି ବା ସ୍ପେସିସ୍ ବୋଲି କହିଥାଉ। ଶ୍ରେଣୀ ବିଭାଗ ପଦ୍ଧତିର ସବୁଠାରୁ କ୍ଷୁଦ୍ରତମ ବିଭାଗଟି କିଏ ନା, ତାକୁ ଆମେ ଜାତି ବା ସ୍ପେସିସ୍ ବୋଲି କହିଥାଉ। ଦ ସ୍ମଲେଷ୍ଟ ପାର୍ଟ ଅଫ୍ ଦ ହୋଲ୍ କିଙ୍ଗଡମ୍ ଇଜ୍ ସ୍ପେସିସ୍। ବର୍ତ୍ତମାନ ଜାଣିଲେ ଜାତିଟା କ'ଣ। ଜାତି କହିଲେ ଜୀବମାନଙ୍କର ଏକ ଦଳ ମଧ୍ୟରେ ଯେଉଁ ପାରସ୍ପରିକ ସମ୍ପର୍କ, ଆତ୍ମନିର୍ଭରଶୀଳତା, ପ୍ରଜନନ ଜନିତ ସାମଞ୍ଜସ୍ୟ ଥାଏ, ସେମାନେ ଏକ ପ୍ରକାର ଜିନିୟ ଗୁଣର ଅଧିକାରୀ ହୋଇଥିଲେ ତାକୁ ଆମେ ଜାତି ବୋଲି କହିପାରିବା। What is a species? A species is nothing but a regularly interacting, interbreeding population present in a same gene pool. ଯେଉଁମାନେ
सेमानक भितरे प्रजनन जनित सामंजस्य थाय सेमाने पारस्परिक संपर्क तांकर थाय आ सेमाने परस्पर उपरे आत्मनिर्भरशील होई थांति तेनो एई सब गुणर अधिकारी हले आमे ताकु जाति बोली कहबा जदि एक बा एकाधिक जातिर समाहार ताकु आमे कोन कहबा ताकु आमे प्रजाति बोली कहबा जेतेबेले जाति कोन ना सबुठारु क्षुद्रतम कार ना अमर जो श्रेणी विभाग होची जीव जगतर सबुठारु क्षुद्रतम आधार होची के जाति एक बा एकाधिक जाति को नै बा सेमानकर समाहार को अमर कोन कह जाय प्रजाति बा जीनस बोली कह जाय एक बा एकाधिक प्रजाति को नै वंश बा फैमिली गठित एक बा एकाधिक वंश को नै अमर वर्ग किंबा ऑर्डर गठित एक बा एकाधिक वर्ग को नै अमर श्रेणी बा क्लास गठित एक बा एकाधिक श्रेणी को नै अमर पर्व बा फाइलम गठित एक बा एकाधिक पर्व को नै अमर जीव जगत गठित ठीक अछि या पर जीवा आमे कोन जानले ना जाति ठारु आमे जीव जगत विषय जानले वर्तमान जीवा कोन ना ए जातिर आहुरी गोटि अंश अछि जहाँ को हमें उपजाति बा सब स्पेसिस बोली कहि दो तो एक बा एकाधिक जातिर समाहार जेमि प्रजाति सृष्टि होची से जातिर आ गुटे क्षुद्र अंश जहाँ को हमें उपजाति बोली कहि दो जेतेबेले जाति को हमें स्पेसिस बोली कहिबा उपजाति को हमें सब स्पेसिस बा उपजाति कहि सेमेदि प्रत्येक प्रजाति रे मध्य सब जीनस प्रत्येक प्रजाति रे मध्य उप प्रजाति बा सब जीनस अछि प्रत्येक वंश रे मध्य उपवंश प्रत्येक वर्ग रे उपवर्ग प्रत्येक श्रेणी रे उपश्रेणी प्रत्येक पर्व रे उप पर्व मध्य रहिछि आर जदि गोटे उदाहरण नै आमे देखिबा प्रजाति रो आमे कहचे होमो सापियंस तापरे होमो होची एटा हमर उदाहरण नबा होमो सापियंस यूरोपियस ओके एटी हमर प्रथम डी हेला कोन जीनस बा प्रजाति द्वितीय डी हेला कोन स्पेसिस बा जाति जेतेबेले गोटे उपजाति आड हे जाय सेतेबेले आमे होमो सापियंस यूरोपियस बोली कहिथाउ एहाको प्री नामकरण बा तीनि पद विशेषण नामकरण बा ट्राइनोमियल नोमेनक्लेचर बोली कहिबा ये होचि हमर सब स्पेसिस बा उपजाति एहि भळि हिसाब रे आमे नामकरण करि पारिबा कैरोलस लिनियस जिकि दुई क नामकरण बा बाइनोमियल नोमेनक्लेचर अथवा श्रेणी विभागर जनक बोली कहा जाए से समुदाय जीव जगत को सात भाग रे विभक्त करथिले सेगुडी कहला स्पेसिस जीनस फैमिली ऑर्डर क्लास फाइलम एंड किंगडम किंगडम कहले जीव जगत को बुझाउची एवं एठारे जीव जगत कहले प्राणी जगत बा एनिमल किंगडम उद्भिद जगत बा प्लांट किंगडम को बुझाए स्पेसिस कहले जाति जीनस प्रजाति फैमिली वंश ऑर्डर वर्ग क्लास श्रेणी फाइलम पर्व को बुझाई थाए जीव जगत को साधारणत सात भाग रे विभक्त करा जायछि जीव जगतर श्रेणी विभागर पदानुक्रम को आमे लक्ष्य कले जानि परिबा यहार सर्वनिम्न सर्वकनिष्ठ भागटी हेउची जाति केते गुडिये जातिर समाहार रे प्रजाति प्रजाति तो समाहार रे वंश वंशर समाहार रे वर्ग वर्गर समाहार रे श्रेणी श्रेणीर समाहार रे पर्व एवं पर्व गुडिकर समाहार रे जगत बा जीव जगतर सृष्टि होइथाय